ມາຈ້າ ມື້ນີ້ສົ້ມກໍຊິພາມາອຸ່ນເຂົ້າໜຽວຢູ່ໃນໄຮ່ໃນສວນເດີຈ້າ. ມື້ນີ້ສົ້ມກໍຢູ່ໃນສວນຢາງ ບໍ່ມີໝໍ້ໜຶ້ງເຂົ້າໜຽວ ບໍ່ໄດ້ເອົາຫວດໄປເນາະ ກໍເລີຍອຸ່ນເຂົ້າໜຽວແບບຫໍ່ໃບຕອງ. ອັນນີ້ບໍ່ແມ່ນຫໍ່ໃບຕອງ ໃບອີ່ຫຍັງບໍ່ຮູ້ ສົ້ມບໍ່ຮູ້ເນາະ ແຕ່ວ່າພາສາໃຕ້ເພິ່ນເອີ້ນໃບເດັດ. ເອົາມາຫໍ່ເຂົ້າໜຽວແລ້ວເອົາມາປີ້ງເນາະ ຫໍ່ໃຫ້ເຂົ້າໜຽວອຸ່ນໆ ເຕີມມາກິນກັບປີ້ງປາ ຂົ້ວເຂົ້າ ຂົ້ວເຂົ້າດັງອີກ. ກິນຢູ່ແບບງ່າຍໆ ແບບທີ່ເຮົາຢູ່ໃນສວນ ຢູ່ໃນປ່າໃນດົງເນາະ ບໍ່ມີອີ່ຫຍັງທີ່ພຽບພ້ອມ ກໍເລີຍເອົາແບບຊີວິດບ້ານໆ ທີ່ມາຝາກມາຕ້ອນທຸກຄົນເນາະຈ້າ. ນີ້ຄືສົ້ມຈະຫໍ່ເຂົ້າໜຽວ ເຂົ້າໜຽວກໍຈະເປັນເຂົ້າເຢັນ ສົ້ມໜຶ້ງມາແຕ່ບ້ານເນາະຈ້າ. ໄປຮອດໃນສວນ ຕັດຢາງແລ້ວ ກຣີດຢາງແລ້ວ ແລ້ວກໍເອົາມາຫໍ່ໃບຕອງ ແລ້ວເອົາໄປປີ້ງ. ມັນບໍ່ຕ່າງຫຍັງກັບເຮົາອຸ່ນເນາະທຸກຄົນເນາະ ອຸ່ນເຂົ້າໜຽວເນາະ ແຕ່ວ່າອັນນີ້ມັນແບບປີ້ງ. ຫໍ່ໄປຫໍ່ມາ ກໍເອົາໄປປີ້ງ ເອົາໄປອຸ່ນ. ນີ້ ບໍ່ງາມຢ່າວ່າກັນເດີຈ້າ. ນີ້ກໍຈະເປັນເຂົ້າສວຍເນາະ ເຂົ້າສວຍກໍເອົາມາອຸ່ນ ແຕ່ອຸ່ນໃນກະທະເນາະ ກໍເອົາໄປຂົ້ວໆໆ. ອັນນີ້ຄືຈະເປັນເຂົ້າໜຽວທີ່ສົ້ມປີ້ງໄວ້.